ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ቴሌቪዝዮን ኤረትርያ፣ እግል ዮም 21 ጁላይ ሰነት 2025 ዱሉይ ለሀለ አክባር እቀርብ እግልኩም። ከሰልፍ ርእስ አክባር። ተቅሊም ጋሽ ባርካ አቀይ በጨይ እግል ልትዐወት ዶር አጅህዘት እግል ሊዚድ ሊከት ቀደመት። ምዴርየት ናቅፋ ሕር ምን ክሽበ አንሳት ክምሰል ገብአት ሸርሐ። ግብለት በሐር ቀያሕ መእረር ከብደት እግል ጋብሆት ለአመመ ተእሂል ተህየበ። እስራኤል ዲብ 24 ሳዐት ሌጠ 115 ፈለስጢኒ ክምሰል ቀትለት ተአመረ። ዴሽ ማሊ ዲብ እርሃብይን ስሉሓም ልትዐወት ክምሰል ሀለ ሸርሐ። እት ሩስያ ብቆት እርዕደይ ምድር ጀሬት። ምን አርእስ አክባር ዲብ ተፋሲሉ። እት አቅሊም ጋሽ ባርካ ርዝቅ ዕጨይ እግል ልትሐፈድ እበ ገብእ ለሀለ ካድም እግል ልትዐወት ዶር ኩሎም አጅህዘት ሕኩመት እግል ሊዚድ ፊነት ቀደመት። ተፋሲል እሊ ከበር ምን ሓምድ አቡበከር። እት እቅሊም ጋሽ ባርከ ርዝቅ ዕጨይ እግል ልትሐፈዝ ገብእ ለሀላ ጅህድ እግል ልትዐወት ዶር ኩሎም አጅህዘት ሕኩመት እግል ሊዚድ ፊና ቀደመት። እለ ሊከ ለትቀደመት እት ዮም 13 ጁላይ እት መርከዝ ሸትል ባርንቱ ገብእ ለሀላ በርናምጅ አዳለዮ ሸትል ወመታክሉ እግል ልርኤ እተ ትነደመት ዝያረት፣ ሓክም እቅሊም ጋሽ ባርከ ሰፊር መሕሙድ ዐሊ ሕሩይ እተ ሓለፈየ ልእከት ተ። ርዝቅ ዕጨይ ክም በዲሩ እግል ለአቅብል መራክዝ ሸትል እንደ ተአሰሰ ወራት ሸትል ልሰርገል ምንመ ሀለ፣ አስክ እለ ክምሰለ መስኢት ለትገብእ እሉ ፍገሪት ክም ኢትረከበት ምኑ እሸሬ፣ መድመጦላ ለልዳሌ ወልሸተል ቅያስ እግል ሊዚድ ለልሰርገል ካድም፣ እብ መዳርስ ወሙአሰሳት ዕባደት ለልትነሰእ ሙባደራት ብዕድ ሙአሰሳት እግል ልትለው፣ ዓኢላት ዓዳት ሸትል እግል ልጠውራ፣ ዝያድ ኩሉ ህዬ አሰሶት ሕዝዐት እግል ለህሌ ፋና። እትለ ሰነት እለ እት መራክዝ ሸትል ባርንቶ፣ አቁርደት፣ መንሱረ ወለጎ ዐንሰበ፣ 850 አልፍ ሸትል ክምሰል ዳላ ለሸርሐ ወኪል በዐል ሰልጠት ዕጨይ ወሐይዋናት ከደን አሰይድ ተኸስቴ ክፍለማርያም፣ 1.3 ሚልዮን ሸትል እግል ልዳሌ ስቱት ለዐለ በራምጅ፣ እብ ሰበብ እት መራክዝ ሸትል ለሳደፈ መጋድዕ ከርስ ማይ 65 ምእታይት ሌጠ ፈዓልየት ክም ረክበ አፍሀመ። ዱሩይ ለሀላ ሸትል እት ኩለን ሙዲርያት እግል ልትባጣዕ ወእት ወክዱ እግል ልሸተል ዶር እዳራት ወብዕድ ሙአሰሳት ሕኩመት እግል ሊዚድ፣ ሙጅተመዕ ህዬ መናፍዕ ሸትል እንደ ፈህመ እት ሰርገል ናይለ በርናምጅ እብ መሰባል እግል ልሻርክ ትላከ። መሻርከት እብ ተረቶም፣ ሕፍዝ እተ ገአቱ አካናት ፊራሮ ደረሰ ዐማር ወራታት ሸትል እግል ልግበእ፣ ሰብ ጀራዲን ሸትል እግል ልሽተሎ፣ አሰሶት ሕዝዐት፣ ዓቅቢት ትርድት እግል ተሀሌ ወብዕድ ፊናታት ቀደመው። እት ምዴርየት ናቅፋ፣ ዐዋዲ ዴራይ እግል ልትወርኬ ወልስረት እበ ገብእ ለጸንሐ አትፋዝዖት ለምዴርየት ዲብ ዮም 19 ጁላይ ምን ክሽበ አዋልድ ሕር ገብአት። ቶባ ምን ክሽበ አዋልድ እበ ትብል ስቅራት ለገብአት መናሰበት፣ ምዲር ምዴርየት ናቅፋ ሰይድ ያዕቆብ እድሪስ፣ እሊ በርናምጅ ፍገሪት መሻረከት ፋዝዐት ናይ መጅተማዕ፣ ክሎም አጅህዘት ሕኩመት ወወጠንያይ መሓብር ክምሰልቱ ዲብ ሸርሕ ለወቀይ አስረቶቱ እግል ልትሐፈድ ወደጉስ እግል ራቀቦትመ ጸገም ሕበር ክምሰል ለአትሐዜ አፍሀመ። ክሽበ አዋልድ ምስል ዲን መትጻባጥ ክምሰል አለቡ ለሐበረው ሜርሐት ደያናት፣ ለንስእት ህሌት ምስዳር ዳይመት እግል ትግበእ መትሰባል ክምሰል ለአትሐዜ አከደው። እተ ወራት ለሻርከ ለዐለያ እማት እብ ተረተን እበ እግሉ ነስአየ መሓደራት መደረትለ ክሽቦ ሰበት ፈህመያሀ፣ እት ዳፍዖቱ ክምሰል ከድመ ገለድ በይአያ። እት አቅሊም ቅብለት በሐር ቀያሕ ርኢስ ልጅነት ደማነት ሕቁቅ አጀኒት ወአዋልድ አሰይድ ረዘነ ፍስሐ ህዬ፣ አወጆት ሑር ምን ክሽቦ እት ምዴርየት ናቅፋ ፍገሪት ናይላ እብ ደረጀት አቅሊም ገብእ ለአጸንሐ ካድም ክምሰልቱ ዲብ ሸሬሕ፣ ለጅህድ ሕበር ዲብ ኩለን መአሰሳት አተላላይ እግል ለሀሌ እግሉ አተንብሀ። እተ መናሰበት እግለ ተየልል ለሸርሕ ለትፈናተ ጽበጥ ለቡ ወራታት ፈን ቀደመ። እት ብዕድ ከበር ምን ንትዐዴ፣ ፈሬዕ ውዛረት ዓፍየት አቅሊም ግብለት በሐር ቀያሕ እብ ክሱስ ፊራሮ ፍድኢት ድድ ሕባጥ ከብደት ወአግቡይ ዳፍዖቱ ዲብ ዮም 18 ወ19 ጁላይ ዲብ እግል 70 አንፋሩ ዲብ መዲነት ዐሰብ ተእሂል ነዘመ። ለተእሂል ዲብ መአሰሳት ዓፍየት ለልትወለዶ አጀኒት ወዲብ አብያት ሰከን ለልትፈረጀ እማት እግል ልትፈረጎ፣ ክምሰልሁመ ለትወለደው አግሩዝ ዲብ ቀበት 24 ሳዐት ፍድኢት ድድ ሕባጥ ከብደት ክምሰል ነስኦ እግል ልግበእ ለአመማቱ። መስኡል ፈሬዕ ውዛረት ዓፍየት ዶክቶር ዐሊ ሓሎ ዲብ እግሉ ሀበ ሸሬሕ፣ ሕማም ስፌር ኖዕየት ቢ በህለት ሕባጥ ከብደት እግል ልትከረዕ እብ ደረጀት ወጠን እብ በራምጅ ርቱብ እግል ልትሸቄ እሉ ልትከደም ዲቡ ክምሰል ጸንሐ ሐበረ። እተ መናሰበት ሕባጥ ከብደት እግል ልትከረዕ እብ ክሱስ ለትገብእ ፊራሮ ምስል ናይ ሽቅል ሰብ ሽርከት ህድግ ገብአት። እት ደንጎበ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ፈርሀት ምን ሕባጥ ከብደት እግል ትትሀወን፣ መዋጥኒን ወእዳራት መዓወነቶም ምስል ውዛረት ዓፍየት እግል ለአዚዶ ትፋና። መሕበር ወጠን መስኩናም ምሕርበት ሐርብ ኤረትርያ ፈረዕ አቅሊም ዐንሰበ ምን ከረን ወሀበሮ ለመጸው አንፋሩ እግሎም 300,000 ናቅፋ እብ መጆብ ሰልፈት ክምሰል ሀበ ተሐበረ። አግደ ሀደፍ ናይላ ተሀየበት ሰልፈት መስኩናም ሰዳይት መአንብተይት እንደ ገብአት እግሎም አው እንደ ረክበው እግል እተዮም እግል ልዕበ ክምሰልቱ መስኡለ ፈሬዕ አሰይድ ሽምዌሌ ወልደገርጊስ ሐበረ። መሕበር ምን ወክድ ዲብ ወክድ መናበረት አንፋሩ እግል ለአስኔ ልትጻገም ክምሰል ጸንሐ ለሸርሐ አሰይድ ሽምዌሌ፣ እተ አቅሊም እብ ሰልፈት ሕድት እንደ አንበተው፣ ሕፍዝ እተ ገብአ ዲቡ ድዋራት እንደ ትፈረረው፣ ሰኒ ሄራር ለሰጀለው መስኩናም ክምሰል ህለው ዲብ ሸርሕ፣ አዜ በክት ሰልፈት ለረክበው አንፋሮምመ አሰሮም እግል ልትለው ሰእየት ክምሰልቡ ሸርሐ። እብ ካድም አርወሐትከ ቀዲር እግል መጅተመዕ ለአከስብ ወእግል ብዕዳም ተአምርተ ሽቅል ሰኒ ክምሰልቱ ለሐበረ አሰይድ ሽመወሌ፣ አንፋር መሕበር እብ መትሰባል እግል ልክደሞ ትፋና። መትነፍዐት ናይለ ሰልፈት ላቶም 30 አንፋር እብ ጀህቶም ለእግለ ራክባም ህለው ሰልፈት ክምሰል መአንበት እንደ ትነፍዐው እበ፣ ተቅይር እት መናበረቶም እግል አምጽኦት ወሰልፈቶም እት ወክዳ እግል ልብለሶ እብ መትሰባል ክምሰል ከድሞ አከደው። ከበር እስትሽሃድ። እት እዳረት አቅሊም ግብለት በሐር ቀያሕ መዲር ዓም ቅስም ትጃረት፣ ስናዐት ወመዓድን ገዲም ምናድል ሕሴን መሐሞዳ ሲሮ፣ እበ ዐለ ዲቡ ሕማም ዲብ ዮም 21 ጁላይ ዲብ 71 ሰነት ዕምሩ አስተሽሀደ። እት ወሬሕ ዲሰምበር 1975 ዲብ ቅዋት ሸዕብየት ተሕሪር ኤረትርያ ለፈግረ ምናድል ሕሴን ዲብ መደት ንዳል ተሕሪር ዲብ ሀይአት ተድሪብ፣ አስላሕ ክቡድ፣ ቅስም እዕላም፣ ቅስም ተዕሊም ወቅስም እዳረት ሸዐብ እብ ለትፈናተ ደረጃት መስኡልየት ሐቆ ሕርየት ህዬ መስኡል እዳረት ደዋይሕ ወምዴርየት ምስል መትአሳስ አቃሊም ህዬ መመቅረሓይ ሽቅል ወምዲር ምዴርየት ክምሰልሁመ መስኡል ፈሬዕ ትጃረት ወስናዐት ወምዲር ዓም ቅስም ትጃረት፣ ስናዐት ወመዓድን እንደ ገብአ፣ እግል ሸዕቡ ወወጠኑ እብ መሰባል ለከድመ ምሔርባይ ቱ። ገዲም ምናድል ሕሴን መሐሞዳ በዐል ፈራዕ ወአብ አርበዕ ምን ዚረት ቱ። ዓደት ቀብሩ ህዬ ዲብ ዮም 22 ጁላይ ዐለ 10 ዲብ መቅበረት ምሔርበት ባጽዕ እግል ትግባእ ቱ። እዳረት አቅሊም ግብለት በሐር ቀያሕ እብ እስትሽሃድ ምናድል ገዲም ሕሴን መሐሞዳ ሲሮ ለአትሰምዐየ ሐዘን ዲብ ሸሬሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት ሐቆለ መዐደይት ህዬ፣ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። አክባር ካርጅ እስራኤል። እስራኤል እተ ሐልፈየ 24 ሳዐት ዝያድ 115 ፈለስጢኒ ክምሰል ቀትለት ተአመረ። እሎም 115 መዋጥኒን ዲብ ቅጣዕ ቀዘ ክምሰል ቀተለው ዔማት አክባር ምነ ባካት ለኢሸርሐ ሀለያ። እበ ህጁም አምኣት ክምሰል ተሃከረው ለአከደ ተቃሪር፣ እስራኤል እተ ራድኢት እግል ልርከቦ ለልጀምዐ ስካን መንጠቀት ቀዘ ትወድዩ ለህሌት ህጁማት እድቅብቱ ክምሰል ህሌት ለአፍህሞ ህለው። እሊ ክእነ ዲብ ሀላ፣ እስራኤል ዲብ መንጠቀት ቅጣዕ ቀዘ ለአቴት ራድኢት እንሳንየት ሐቆ አብጠረት፣ እበ ትረአ መሓግዝ አሳስያይ ጠለባት መንበሮ እተ ሐልፈት ሳምን 36 ጅነ እብ አልሐሽ ክምሰል ሞተው ተአመረ። እብ ጀህት ብዕደት እስራኤል ዲብ ምግባይ እትጃህ ቀዛ ሐዲስ ህጁማት ዐስከሪ እግል ቲደ ክምሰልቱ ተሐብር ህሌት። እተ ድዋራት ለህለው ስካን እግል ልግዐዞ ህዬ አዋምር ሑልፍት ህሌት። ለዐድ ምን ደነግብ ሰነት 2023 ዲብ መንጠቀት ቀዛ እበ ትሉሉይ እበ ተአተላልዩ ለህሌት ዐመልያት ዐስከርየት ለትቀተለው አንፋር ዕልቦም 59,000 ናይለ ተሓከረው ህዬ ዝያድ 130,000 ባጽሕ ክምሰል ሀለ ለተቃሪር ሸሬሕ። መነዘመት መጅልስ ቅራን እግል እሊ፣ እስራኤል ዲብ መንጠቀት ቅጣዕ ቀዘ ትወድዩ ለህሌት ህጁማት ምን አትዐጋብ ወኬን፣ አስክ እላ ለእግለ ነስአት ምስዳር ክምሰል ይህሌትመ ልትአመር። ዴሽ ማሊ ዲብ ዮም 20 ጁላይ እበ እግሉ ወዳ ዐመልያት ርሒብ ዝያድ 20 እርሃብይን ክምሰል ቀተለው ተሐበረ። እበ ዲብ ቅብለታይ ወምግባይ እንክራት ዐዱ ለወደዩ ዐመልያት ዐስሮታት ክምሰል ተሓከረው ወአስላሕ ብዞሕ ክምሰል ሰልበ ለዴሽ እብ ተውሳክ ሻርሕ ሀለ። ለዐመልያት ዴሽ ማሊ እትለ ሰነት ጎነ ድድ እርሃብይን ምነ ወደዩ ዐመልያት ብዞሕ ለዐበ ከሳር ዲብ እርሃብይን ለጀሬት ዲበ ክምሰልተ ተቃሪር ለአክድ። ዴሽ ሕኩመት ማሊ ምስል ዴሽ ግዋሬ ኒጀር ወብርኪነፋሶ ምስል ድድ እርሃብ ወድድ ለዐለ ዐመልያት እበ ወድዩ ለዐለ ዐመልያት ፍገሪት ሰኔት ትትረከብ ምኑ ክምሰል ህሌት ለልትሐበር ጻንሕ ቱ። ሰላሲተን ድወል ድድ እርሃብ እግል ልትጻገመ ዝያድ 5000 ዴሽ ሕበር ዲብ ሕዱደን ካስአት ክምሰል ህለያመ ልትአመር። ለድወል እርሃብ እግል ልትጋባሕ እበ ልብል መሰምስ ዲብ አራዲሀን ፍሩር ለዐለ ዴሽ ፈረንሰ ክምሰል አፍገረያሁ ለልትዘከር ቱ። እት ዮም 20 ጁላይ ዲብ ረዪም ምፍጋር ጸሓይ ሩስያ 7.6 ሬክተር ለቅያሱ ዕርዕደይ ምድር ሳደፈ። እበ ብቆት ዲብ አራውሕ አዳም ለጀሬት ከሳር ምንመ ኢህሌት፣ ዲብ መምተለካት ላኪን መደረት ዐባይ ሱድፍት ክምሰል ህሌት ሰብ ሰልጠት ወራታት መንገፎ አራውሕ ሩስያ ለሐብሮ። ለአርዕደይ ምድር ብቆት ሱናሚ እግል ልሰብብ ክምሰል ቀድር ወግም ክምሰል ሀላ ሕኩመት ሩስያ ሻርሐት ህሌት። ሰበት እሊ እተ ድዋራት ለሀላ ሸዐብ ዲቡ ሐብሬታት ሑልፍት ክምሰል ህሌትመ ልትአመር። እት ዮም 19 ጁላይመ እተ ድዋራት 6.5 ክምሰልሁመ 5.3 ሬክተር ለቅያሱ ርዕደይ ምድር ሱዱፍ ክምሰል ዐለ ልትዘከር። እተ ምፍጋር ጸሓይ ሕዱድ ሩስያ እበ ሳድፍ ብቆት ርዕደይ ትሉሊት እት አዳም ወመምተለካቱ ከሳር ክብድት ክምሰል ትጀሬ ተቃሪር ለአፍህም። ሓይሳም ወሓይሳት አክባር እግል አትምም ገሌ ጽበጥ ምን ርእሱ እግል እድገም እግልኩም። ተቅሊም ጋሽ በርከ አቀይ ዕጨይ እግል ልትዐወት ዶር አጅህዘት እግል ሊዚድ ሊከት ቀደመት። ምዴርየት ናቅፋ ሕር መንክሽ በአንሳት ክምሰል ገብአት ሸርሐ። ግብለት በሐር ቀያሕ መረር ከብደት እግል ጋብሆት ለአመመ ተእሂል ተህየበ። እስራኤል እተ ሐልፈየ 24 ሳዖታት ሌጠ 115 ፈለስጢኒ ክምሰል ቀትለት ተአመረ። ዴሽ ማሊ ዲብ እርሃብይን ስሉሓም ልትዐወት ክምሰል ሀላ አከደ። እት ሩስያ ብቆት አርዐደይ ምድር ሳደፈት። ከሐይሳም ወሐይሳት መተቅብለትና እግል ዮም ምሴት ዱሉይ ለዐለ አክባር እትለ ታምም ሀላ። ምሴት ኬር ወበርከት ምስል ለተሌ በራምጃትና።